ܕܘܟܢ̈ܐ، ܒܪܩܐ ܠܗ ܕܣܝܦܐ ܕܚܒܘܪ ܕܝܘܢ̈ܐ ܘܠܠܝܢ̈ܐ. ܦܪܘܓ ܝܘܢܝ ܠܚܒܘܪ ܘܪܦܪܦ ܡܝܐ ܠܐܠܦܝ̈ܐ، ܓܘܓ ܓܘ ܚܒܘܪ ܩܕ ܕܥܪ ܡܚܕܝܐ ܩܕܡܝܐ، ܓܘܓ ܓܘ ܚܒܘܪ ܩܕ ܕܥܪ ܡܚܕܝܐ ܩܕܡܝܐ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܐܫܘܪ̈ܝܐ ܐܝܟܐ ܕܝܬܘܢ ܒܚܝܐ. ܗܠܒܬ ܐܗܐ ܬܦܩܬܐ ܝܠܗ ܒܘܬ ܚܕܟܡܐ ܝܠ̈ܐ ܓܘܢܩ̈ܐ ܛܢܢ̈ܐ ܩܕ ܐܢܝ ܠܝܡܐ ܕܩܘܝܡܐ ܐܫܘܪܝܐ. ܒܥܝܢ ܒܩܪܝ ܚܕܟܡܐ ܒܘܩܪ̈ܐ ܡܢܝ، so ܗܕܝܐ ܒܬ ܐܡܪܢ ܠܘܟܘܢ ܡܘܕܝ ܒܥܝ ܡܢܝ. ܒܐܡܪܐ ܝܠܗ ܒܘܩܪܐ ܩܕܡܝܐ، ܡܢܝ ܝܠܗ ܠܝܕܐ ܠܘܢܕܘ ܘܡܘܕܝ ܠܐ ܝܕܥܚ ܚܕ ܡܢܕܝ ܒܚܣܘ. ܠܝܕܐ ܠܘܢܕܘ ܝܠܗ ܐܡܢܬܐ ܐܫܘܪܝܬܐ، ܒܪܝܬܐ ܓܘ ܐܬܪܐ ܕܣܘܪܝܐ ܓܘ ܡܬܐ ܕܬܠ ܬܡܪ، ܡܢ ܒܒܐ ܘܝܡܐ ܐܫܘܪܝܐ ܙܐ، ܝܡܝ، ܣܒܘܢܝ ܟܠܗ ܐܢܐ ܝܗܘܐ ܩܕܡܬܐ ܓܘ ܛܘܪܢܐ ܕܗܟܝܪ̈ܐ، ܚܪܬܐ ܐܬܝܐ ܝܠܗ ܠܥܝܪܩ، ܒܒܝ ܒܪܐ ܠܗ ܓܘ ܡܬܐ ܕܣܡܝܠܐ، ܘܝܡܝ ܒܪܝܬܐ ܝܠܗ ܓܘ ܒܓܕܕ، ܘܐܚܢܝ ܐܝܓܗ ܐܬܐ ܠܗܘܢ ܠܣܘܪܝܐ ܓܘ ܐܟܬܪ ܐܚܬܘܢ ܡܐܟ ܕܝܬܘܢ ܒܝܕܥܝܐ ܐܗܘܠܬܐ ܕܐܘܡܬܢ، ܐܚܪܢܐ، ܣܒܘܢܝ ܓܘܪܐ ܠܗ ܚܬܐ ܕܟܬܢܝܬܐ، ܘܐܬܐ ܠܗܘܢ ܠܐܬܪܐ ܕܣܘܪܝܐ، ܘܓܘ ܕܐܢܝ ܐܗܘܠܬܐ ܕܣܡܝܠܐ ܕܝܗܘܐ ܒܥܝܪܩ، ܘܫܘܛܢܐ ܓܘ ܡܬܘܬܐ ܕܚܒܘܪ، ܚܕ ܡܢ ܡܬܐ ܕܚܒܘܪ ܝܗܘܐ ܡܬܐ ܕܬܠ ܬܡܪ. ܘܬܡܐ ܐܢܐ ܗܘܐ ܠܝ ܓܘܪܘܣ ܠܝ ܘܚܫ ܠܝ ܠܡܕܪܫܝܬܐ، ܘܥܒܝܕ ܠܢ ܙܘܝܚ̈ܐ ܪܒܐ ܒܘܬ ܐܘܡܢܘܬܐ، ܐܝܢܐ ܗܠܒܬ ܒܠܫܢܐ ܥܪܒܝܐ، because ܣܒܒ ܠܐ ܡܨܚ ܗܘܐ ܐܝܓܗ ܙܡܪܚ ܗܘܐ ܒܠܫܢܐ ܣܘܪܬ، ܪܒܐ ܟܬܘܢ ܝܗܘܐ ܕܝܢ ܐܢܐ. ܗܠ ܐܝܓܗ ܕܐܢܐ ܐܬܐ ܠܝ، ܚܪܬܐ ܚܫ ܦܪܩ ܠܝ ܡܕܪܫܬܝ ܥܠܝܬܐ ܓܘ ܡܬܐ ܕܕܡܫܩ، ܕܡܫܩ ܐܡܪܚ ܠܗ ܕܪܢܣܘܩ. ܩܪܐ ܠܝ، ܦܪܩ ܠܝ college ܓܘ music ܩܕ ܡܩܪܝܢ ܗܘܐ، ܡܘܩܪܐ ܠܝ ܐܪܒܥ ܫܢ̈ܐ ܓܘ ܡܕܝܢܬܐ ܕܣܘܪܝܐ ܘܡܬܐ ܕܬܠ ܬܡܪ. ܚܪܬܐ ܐܒܗܬܝ ܐܬܐ ܠܗܘܢ ܠܐܡܪܝܟܐ ܘܐܦ ܐܢܐ ܦܝܫ ܠܝ ܡܓܒܘܪܬܐ ܠܝ. ܘܬܡܐ ܫܘܪܐ ܠܝ ܚܩܠܐ ܕܐܘܡܢܘܬܐ ܩܕ ܝܗܘܐ ܚܕ ܚܘܠܡܐ ܐܠܝ ܩܐ ܕܝܝ ܩܕ ܙܡܪܢ ܒܠܫܢܐ ܕܝܡܐ. ܐܘܐ ܝܗܘܐ ܒܘܩܪܐ، ܝܥܢܝ ܒܚܫܒܢ ܐܢܐ ܐܡܝܪܝ ܒܟܡܝܠܘܬܐ، ܠܐ ܥܒܪܝ ܪܒܐ ܓܘ دقة، ܝܥܢܝ، ܐܝܢܐ ܐܢܐ. ܒܘܩܪܐ ܕܬܪܝ ܒܐܡܪܐ ܝܠܗ، ܕܐܟܝ ܝܠܗ ܐܡܢܬܐ، ܙܡܪܬܢ ܠܝܕܐ ܠܘܢܕܘ ܒܚܙܝܐ ܐܗܘܠܬܐ ܕܐܘܡܬܢ ܓܘ ܐܪܥܐ ܕܐܫܘܪ ܘܓܘ ܡܥܪܒܐ ܕܐܫܘܪ ܚܒܘܪ ܝܢ ܣܘܪܝܐ، ܝܢ ܓܘ ܬܘܬܝܘܬܐ، غريبوتܐ، ܡܐܟ ܕܝܠܗ ܝܘܪܘܦ ܘܐܡܪܝܟܐ ܘܟܠ ܐܢܐ ܐܬܪ̈ܘܬܐ، ܕܐܟܝ ܒܚܙܝܐ ܝܠܗ. ܗܠܒܬ، ܡܦܫܡܢܬܐ ܝܠܗ ܕܐܡܪܢ ܣܒܒ ܐܢܐ ܗܡܙܡܢ ܕܘܙ، ܠܐ ܒܥܝܢ ܡܫܦܪܢ، ܣܒܒ ܒܪܢܫܐ ܐܢ ܗܘ ܐܗܘܠܬܐ ܩܒܠ ܠܗ ܡܐܟ ܕܝܠܗ ܐܢܝ، ܘܝܕܥ ܠܗ ܡܘܕܝ ܝܠܗ ܡܪܥܐ، ܒܘܫ ܡܨܐ ܝܕܥ ܡܘܕܝ ܝܠܗ، ܝܥܢܝ، ܗܘ ܡܢܕܝ ܨܦܝܝ ܩܕ ܥܒܕ ܠܗ، ܡܐܟ ܐܡܪܚ solution، ܝܥܢܝ حل ܩܐ ܕܗܘ ܡܢܕܝ. ܚܫܒܢ ܐܢܐ ܟܠܢܐܝܬ ܐܗܘܠܬܢ ܐܚܢܢ ܐܘܡܬܐ ܐܫܘܪܝܬܐ، ܝܥܢܝ، ܠܐ ܝܠܗ ܪܒܐ ܨܦܝܝ. ܐܝܢܐ ܐܝܬܢ نسبياً ܐܡܪܚ، ܝܥܢܝ، ܛܘܦܣܐ ܓܘ ܐܪܥܐ ܕܐܫܘܪ، ܗܠܒܬ ܬܡܐ، مثلاً، ܐܝܬܠܢ ܡܕܪܫܝܬܐ ܕܢܨܝܒܝܢ ܐܪܒܝܠ ܘܗܘܝ ܒܣܝܡ̈ܐ ܟܠܗ ܐܢ ܓܘܢܩ̈ܐ ܛܢܢ̈ܐ ܕܐܘܡܬܐ ܕܝܠܗ ܟܟܝܚ̈ܐ ܪܒܐ ܘܡܘܬܒܐ ܐܗܐ system ܩܕ ܐܢܝ ܡܨܝ ܝܠܦܝ ܐܢ ܝܗܠܢ ܘܩܡܝ ܡܠܝܐ ܡܢ ܐܘܡܬܢܝܘܬܐ ܘܝܥܢܝ ܪܥܫܬܐ ܐܘܡܬܢܝܘܬܐ ܪܒܐ ܐܝܬܠܗܘܢ، ܣܒܒ ܚܙܝܬܐ ܠܝ، ܚܙܝܬܢ ܐܢܐ ܚܫܬܢ ܬܡܐ ܚܙܝܬܐ، ܘܐܘܦ ܙܐ ܠܫܢܐ، ܝܥܢܝ، ܡܚܡܝܐ ܒܐܡܪܐ ܝܠܗ. So ܐܢܝ ܒܘܫ ܚܕܟܡܐ ܡܚܡܝ ܠܗ ܐܝܬܘܬܢ ܬܡܐ ܡܢ ܕܐܢܝ ܐܗܘܠܬܐ. ܐܝܢܐ ܡܘܕܝ ܝܠܗ ܥܠܬܐ؟ ܝܠܗ ܩܕ ܐܝܟ ܓܘ ܐܬܪܐ ܕܐܫܘܪ ܒܚܙܝܐ ܡܐܟ ܕܝܠܗ ܬܡܐ، ܡܐܟ ܕܝܠܗ ܚܒܘܪ ܣܘܪܝܐ، ܩܕ ܐܝܬܢ ܪܒܐ ܡܢܕܝܢ̈ܐ، ܝܥܢܝ، ܫܘܠܛܢܝܘܬܐ ܕܝܠܗ، ܠܐ ܫܘܠܛܢܝܘܬܐ، ܐܡܪܚ ܗܘ ܫܘܠܛܢܐ ܕܝܠܗ ܬܡܐ ܪܒܐ ܒܫܩܠܐ ܝܠܗ ܗܩܘܝܬܢ، ܠܐ ܡܨܝܐ ܥܒܕܐ ܡܐܟ ܕܐܚܢܝ ܒܥܝܚ، ܪܒܐ ܡܢ ܐܢܫ̈ܐ ܙܒܘܢܐ ܝܠܗ ܓܢܝܗܝ ܩܕ ܡܚܪܒܝ ܩܐ ܫܘܠܢܐ ܕܐܘܡܬܐ ܕܝܠܗ ܒܩܝܡܐ ܒܝܗ، ܐܢ ܐܘܡܬܢܝ̈ܐ ܫܪܝܪ̈ܐ. ܐܘܐ ܡܢܕܝ ܫܪܪܐ ܝܠܗ ܘܡܢ ܗܕܟ ܠܐ ܡܨܝܐ ܐܚܢܝ ܒܢܝܐ ܓܢܢ ܣܒܒ ܐܝܬܢ ܡܚܪܘܬܐ ܘܐܝܬܢ ܫܘܠܛܢܐ ܥܠܢ. ܒܢܘܢ̈ܐ ܕܐܘܡܬܢ ܟܠܢܐܝܬ ܡܐܟ ܕܝܘܚ ܒܚܙܝܐ، ܝܥܢܝ، ܓܘ ܟܠܗ ܕܘܢܝܐ. ܚܪܬܐ ܐܝܓܗ ܕܝܘܚ ܒܪܚܫܐ ܕܐܬܚ ܠܐܬܪ̈ܘܬܐ ܐܚܢܝ ܕܐܡܪܚ ܡܥܪܒܐ ܐܟܐ ܒܝܘܪܘܦ ܟܠܗ، ܝܠܗ ܪܒܐ ܟܬܘܢ، ܣܒܒ ܝܕܥܢ ܪܒܐ ܠܝܬܠܢ، ܠܐ ܡܨܚ ܚܡܚ ܠܗ ܓܢܢ ܣܒܒ ܦܫܪܬܐ ܒܬ ܗܘܝܐ، ܐܢ ܐܡܪܚ ܐܘܐ generation ܠܐ، ܐܘ ܐܚܪܢܐ ܝܢ ܐܘ ܬܠܬܐ، ܐܢ ܠܐ ܗܘܐ ܚܕ ܡܢܕܝ ܒܬ ܦܪܩܚ، ܦܫܪܚ. So ܡܘܕܝ ܓܪܓ ܥܒܕܚ؟ ܓܪܓ ܩܐܚ ܠܚܕ ܡܢܕܝ ܩܕ ܠܐ ܦܫܪܚ، ܣܒܒ ܚܒܝܢܐ ܕܝܗ ܐܘܡܬܢ ܝܠܗ ܩܕ ܚܕ ܗܕܟܐ ܝܘܠܦܢܐ ܘܚܕ ܗܕܟܐ ܬܫܥܝܬܐ ܚܝܠܢܬܐ ܓܢܒܪܬܐ ܕܝܠܗ ܗܘܝܬܐ ܩܐ ܟܠܗ ܕܘܢܝܐ ܕܐܙܠܐ ܗܕܟܐ، ܝܥܢܝ ܡܡܪܥܢܬܐ ܝܠܗ ܘܒܪܢܫܐ ܕܠܐ ܐܬܪܐ، ܘܠܐ، ܝܥܢܝ ܕܠܐ ܐܬܪܐ ܠܝܬܠܟ ܟܘ ܗܘܝܐ، ܝܥܢܝ ܐܢܬ ܡܢܝ؟ ܠܝܬ ܗܝܟ ܡܢܕܝ. ܐܢ ܠܝܬܠܢ ܐܬܪܐ ܠܐ ܝܘܚ ܗܝܟ ܡܢܕܝ. So ܚܫܒܢ ܡܘܕܝ ܝܠܗ ܗܘ ܡܢܕܝ ܐܢܢܩܝܐ ܕܥܒܕܚ، ܓܪܓ ܐܚܢܝ ܟܡܐ ܕܡܓܪܒܚ ܕܩܕܡܐ ܓܪܓ ܟܠ ܒܝܬܐ ܡܓܪܒ ܡܠܦ ܠܫܢܐ ܘܝܡܐ ܘܒܒܐ ܓܘ ܒܝܬܐ ܡܫܪܝܐ ܘܐܘܦ ܬܫܥܝܬܐ ܚܕܟܡܐ ܡܠܦ ܩܐ ܝܠܕ̈ܐ. ܡܢܕܝ ܬܪܝ ܝܠܗ ܐܢܐ ܓܒ̈ܐ ܘܫܘܬܦܘܝܬ̈ܐ ܕܐܝܬܠܢ ܟܠܗ ܓܪܓ ܡܚܝܕܝ، ܡܓܪܒܝ ܡܚܝܕܝ، ܠܐ ܐܡܪ ܐܢܐ ܓܒܝ ܘܐܢܐ ܘܫܘܬܐܣܬܝ ܝܠܗ ܘܝܐ ܥܕܬܝ ܝܠܗ، ܠܐ، ܡܓܪܒܚ ܟܠܢܝ ܡܘܕܝ ܝܠܗ ܨܦܝܝ ܩܬܢ، ܠܐ ܡܘܕܝ ܝܠܗ ܨܦܝܝ ܩܐ ܓܒܝ، ܠܐ ܡܘܕܝ ܝܠܗ ܨܦܝܝ ܩܐ ܫܘܬܐܣܝ، ܠܐ. ܝܠܗ ܡܘܕܝ ܝܠܗ ܨܦܝܝ ܩܐ ܒܢܘܢ̈ܢ ܕܥܬܝܕܢ، ܩܕ ܓܪܘܣܝ ܘܗܘܐ ܠܗ ܚܕ ܕܘܟܬܐ ܕܠܐ ܦܫܪ ܐܝܬܘܬܢ. ܓܪܓ ܗܘܐ ܠܢ ܡܕܪܫܝܬ̈ܐ، ܐܢ ܡܕܪܫܝܬ̈ܐ ܡܨܚ ܗܘܐ ܠܢ ܡܕܪܫܝܬ̈ܐ ܡܐܟ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܩܐ ܛܘܦܣܐ ܓܘ ܐܘܣܬܪܠܝܐ ܐܝܬܠܢ ܡܕܪܫܬܐ ܝܠܗ ܗܪ ܒܝܘܠܦܢܐ ܐܢܓܠܣܢܝܐ، ܝܥܢܝ ܟܠܗ مواد ܐܡܪܚ ܠܗ، ܝܥܢܝ ܡܩܪܘܝܐ ܝܠܗ، ܐܝܢܐ ܐܝܬܠܗ ܚܕ class ܡܩܪܝ ܬܫܥܝܬܐ ܘܐܝܬܠܗ class ܡܩܪܝ ܠܫܢܐ. ܐܘܐ ܡܢܕܝ ܪܒܐ ܨܦܝܝ ܝܠܗ ܝܥܢܝ. So ܐܢ ܐܚܢܝ ܟܠܢ ܡܚܝܕܚ ܡܬܚ ܚܕ ܡܕܪܫܬܐ ܓܘ ܟܠ ܕܘܟܐ ܕܝܘܚ، ܩܕ ܡܠܦܝ ܓܘܗ ܠܫܢܐ ܘܬܫܥܝܬܐ، ܩܕ ܡܘܕܝ ܐܢܐ ܝܠܕ̈ܐ ܩܡܝ، ܣܒܒ ܐܘ ܕܩܐܡ ܡܚܒ ܠܗ ܐܘܡܬܗ ܒܬܫܥܝܬܐ ܕܝܠܗ ܡܘܠܦܐ ܩܐ ܕܝܗ ܒܬ ܩܡ ܗܘ ܒܬ ܗܝܪ ܩܐ ܒܢܘܢ̈ܐ ܕܐܘܡܬܗ ܘܦܐܫ ܩܘܕܡܐ، ܦܐܫ lawyer ܩܘܕܡܐ ܕܗܘ ܓܘ Congress، ܝܥܢܝ ܓܘ ܣܝܥܬܐ ܥܠܝܬܐ ܕܟܠ ܐܬܪܐ، ܚܪܬܐ ܡܨܐ ܬܡܐ ܛܠܒ ܗܩܘܝܬܢ. ܒܝܘܠܦܢܐ ܝܠܗ ܛܠܒܬܐ ܕܗܩܘܝܬܢ. ܘܬܡܐ ܙܐ ܓܪܓ ܗܘܐ ܠܢ ܐܢܐ ܚܫܒܢ ܚܕ ܚܝܠܐ ܡܓܫܘܢܐ ܩܕ ܐܚܢܝ مثلا ܡܨܐ ܐܡܪ، ܡܨܐ ܥܒܕ ܚܝܠܐ ܠܡܢܕܝܢ̈ܐ ܕإنه ܠܐ ܥܒܕܝ ܡܢܕܝܢ̈ܐ ܨܦܝܝ، ܡܨܐ ܗܘܐ ܚܝܠܐ ܩܐ ܕܝܗ ܩܕ ܥܒܕܝ ܡܢܕܝܢ̈ܐ ܨܦܝܝ، ܘܐܢ ܠܐ ܦܪܥܝ ܙܘܙ̈ܐ ܩܐ ܐܘܡܬܐ ܐܫܘܪܝܬܐ ܓܪܓ ܐܘܦ ܐܢܝ ܗܘܐ ܚܕ ܚܝܠܐ، ܠܐ ܝܘܢ ܒܐܡܪܐ ܚܝܠܐ ܕܟܟܐ، ܠܐ. ܐܝܢܐ ܚܝܠܐ ܩܕ ܒܚܕ ܬܘܚܡܐ ܩܕ ܡܨܝ ܐܢܐ ܒܢܘܢ̈ܐ ܕܐܘܡܬܢ ܗܝܪܝ ܩܕ ܗܘܐ ܠܢ economy. ܣܒܒ ܐܬܪܐ ܒܢܝܐ ܝܠܗ ܠܝܘܠܦܢܐ ܘܒܢܝܐ ܝܠܗ ܠeconomy ܘܒܢܝܐ ܝܠܗ ܠܚܝܠܐ. ܐܢܐ ܬܠܬܐ ܐܝܓܗ ܕܓܡܥܝ ܥܒܕܝ، ܐܚܢܝ ܓܪܓ ܦܠܛܚ ܚܕ حل، ܚܕ solution ܩܐ ܕܐܘܐ ܡܢܕܝ. ܐܢܐ ܗܕܟܐ ܝܠܗ ܚܝܠܝ. ܘܒܘܩܪܐ ܬܪܝ ܐܘܦ ܐܢ ܡܘܪܚ ܠܝ ܚܕܟܡܐ. ܒܘܩܪܐ ܬܠܬܐ ܐܡܪܐ ܝܠܗ ܡܐܟ ܚܕܐ ܙܡܪܬܐ ܐܬܘܪܝܬܐ ܡܘܕܝ ܝܠܗ ܡܐܟ ܐܓܪܬܟ ܩܐ ܙܡܪ̈ܐ ܐܫܘܪ̈ܝܐ. ܗܠܒܬ ܐܢܐ ܠܐ ܒܥܝܢ ܐܡܪܢ ܝܥܢܝ ܡܐܟ نصيحة ܝܢ ܚܕ ܡܢܕܝ، ܐܝܢܐ ܬܚܡܢܝܬܝ. ܟܡܐ ܕܡܨܝ، ܘܗܠܒܬ ܪܒܐ ܦܠܝܚܐ ܝܠܗ ܐܘܡܢܐ ܡܓܕ، ܝܥܢܝ ܟܠ ܡܨܝܬܐ ܐܘܦ ܐܢ ܠܝܬ ܗܘܐ ܠܗ ܗܝܪܬܐ ܩܐ ܕܝܗ ܘܟܠ ܚܕ ܒܓܢܗ ܝܠܗ، ܝܥܢܝ ܒܢܝܐ ܓܢܗ. ܐܝܢܐ ܟܡܐ ܕܡܓܪܒܚ ܐܚܢܝ ܓܪܓ ܙܡܪܚ ܒܠܫܢܐ ܐܫܘܪܝܐ ܘܡܬܚ ܓܘܗ أهداف، messages، ܝܥܢܝ ܢܝܫܐ ܡܘܕܝ ܝܠܗ ܓܘ ܕܐܗܐ ܙܡܪܬܐ ܩܕ ܐܚܢܝ ܣܒܒ ܙܡܪܐ ܪܒܐ ܝܠܗ ܐܝܬ ܠܗ ܟܪ ܓܘ ܩܐ ܒܢܘܢ̈ܐ ܕܐܘܡܬܢ ܒܘܫ ܡܢ ܟܠ ܚܕ ܡܢܕܝ ܕܝܠܗ، ܝܢܐ ܒܘܫ ܒܡܛܝܐ ܝܠܗ ܓܠܕܐ. So، ܚܫܒܢ ܓܪܓ ܐܚܢܝ ܡܚܠܢܚ ܠܗ ܓܢܢ ܒܙܡܝܪ̈ܬܐ ܐܫܘܪ̈ܝܐ، ܠܐ ܝܠܗ ܫܪܛ ܐܚܢܝ ܪܒܐ ܕܐܙܠܚ ܡܬܚ ܥܕܢܐ ܒܝܠܦܚ ܙܡܝܪ̈ܬܐ ܕܟܠܗ ܐܡܘ̈ܬܐ ܐܚܪ̈ܢܐ، ܐܢ ܐܡܘ̈ܬܐ ܐܚܪ̈ܢܐ ܐܝܬ ܠܗ ܐܬܪܐ ܚܡܝ ܠܗ ܓܢܗ، ܐܝܢܐ ܐܚܢܢ ܠܝܬ ܠܢ ܐܬܪܐ ܩܕ ܚܡܚ ܠܗ ܓܢܢ. So ܟܡܐ ܕܡܓܪܒܚ ܙܡܪܚ ܒܠܫܢܐ ܐܫܘܪܝܐ، ܘܩܕ ܐܗܐ ܝܠܦܝ ܝܠܢ ܘܓܘܢܩܢ ܠܫܢܐ، ܙܡܪܐ ܐܫܘܪܝܐ. ܠܐ ܝܠܦܝ ܙܡܪ̈ܝܬܐ ܐܚܪ̈ܢܐ. ܐܢܐ ܠܝܬ ܠܝ ܗܝܟ، ܝܥܢܝ، ܕܪܩܘܒܠܘܬܐ ܒܙܡܪܐ، ܟܠܗ ܙܡܪܐ ܝܠܗ ܒܣܝܡܐ، ܙܡܪܐ ܥܪܒܝܐ ܝܠܗ، ܗܢܕܘܝܐ ܝܠܗ، beautiful music ܝܠܗ music ܝܕܥܢ، ܐܝܢܐ ܐܚܢܝ ܠܝܬ ܠܢ ܐܬܪܐ، ܓܪܓ ܐܝܕܬܢ ܘܦܟܟܢ ܡܓܪܒܚ ܩܕ ܚܝܚ. ܐܘܐ ܒܘܩܪܐ ܝܗܘܐ ܒܚܫܒܢ ܬܠܬܐ. ܒܘܩܪܐ ܕܐܪܒܥܐ ܐܡܪܐ ܝܠܗ، ܡܘܕܝ ܝܠܗ ܐܓܪܬܐ ܕܙܡܪܬܢ ܠܝܕܐ ܠܘܢܕܘ؟ ܩܐ ܒܢܘܢ̈ܐ ܕܐܘܡܬܐ ܐܫܘܪܝܬܐ ܓܘ ܟܠ ܕܘܟܐ ܕܝܠܗ ܒܚܝܐ. ܒܚܫܒܢ ܓܘܘܒ ܗܘܐ ܠܝ ܚܕܟܡܐ، ܐܢܐ ܐܡܝܪ ܗܘܐ ܠܝ ܠܗ ܓܘ ܕܗܘ ܒܘܩܪܐ ܩܕܡܝܐ ܕܐܡܝܪ ܗܘܐ، ܬܪܝ ܕܐܡܝܪ ܗܘܐ ܠܝ إنه ܐܢܐ ܚܫܒܢ ܐܡܝܪܝ ܝܠܗ ܐܓܪܬܐ ܩܐ ܒܢܘܢ̈ܐ ܕܐܘܡܬܢ ܓܪܓ ܟܬܒܐ ܓܘ ܒܝܬܐ ܕܓܢܗ، ܝܥܢܝ ܡܚܡܝܠܗ ܓܢܗ ܒܠܫܢܐ، ܒܬܫܥܝܬܐ، ܘܡܚ ܕܐܡܝܪܝ ܓܘ ܟܠ ܫܘܬܦܘܝܬ̈ܐ ܘܓܒܢ ܓܪܓ ܓܡܥܝ ܘܡܬܝ ܚܕ ܪܝܙܐ ܩܐ ܡܡܛܝܬܐ ܕܐܘܡܬܐ ܐܫܘܪܝܬܐ ܠܕܐܢܝ ܢܝܫܐ ܕܐܚܢܢ ܒܥܝܚ ܠܗ، ܘܠܐ ܦܠܚ ܕܪܩܘܒܠ ܕܚܕܕܐ ܘܗܘܚ ܚܘܒܢ̈ܐ ܘܡܚܘܝܕܐ. ܐܢܐ ܐܝܐ ܝܠܗ ܐܓܪܬܝ ܐܢܐ ܡܚ ܐܡܪܬܐ ܕܝܘܢ ܒܚܙܝܐ ܩܬܘܟܘܢ. ܒܘܩܪܐ ܕܚܡܫܐ ܒܐܡܪܐ ܝܠܗ ܡܘܕܝ ܐܝܬ ܠܗ ܝܠܝܕܐ ܠܘܢܕܘ ܡܢܕܝܢ̈ܐ ܚܕܬ̈ܐ ܓܘ ܚܩܠܐ ܕܙܡܪܐ. ܗܠܒܬ ܐܢܐ ܒܠܟܐ ܦܠܝܚܬܐ ܝܘܢ ܠܚܕ ܐܪܒܥܐ ܚܡܫܐ ܙܡܪ̈ܝܬܐ ܗܠ ܐܕܝܐ ܐܝܢܐ ܠܐ ܡܩܘܠܬܐ ܗܐ، ܘܐܝܬ ܠܝ ܚܕ ܙܡܪܬܐ ܙܐ ܡܘܬܒܬܐ ܝܘܢ video clip. ܚܕ ܙܡܪܬܐ ܡܩܘܠܬܐ ܠܝ ܝܗܘܐ ܕܐܫܘܪ ܒܒܐ ܕܥܒܝܕܐ ܗܘܐ ܠܗ ܩܐ ܕܝܝ، ܝܗܘܐ ܒܝܬ ܢܗܪܝܢ، ܝܠܗ ܓܘ YouTube، ܐܝܢܐ ܚܕܟܡܐ ܙܡܪ̈ܝܬܐ ܥܒܝܕܐ ܠܗ ܣܝܡܘܢ ܩܦܠܘ، ܗܘܐ ܪܒܐ ܒܣܝܡܐ، ܪܒܐ ܪܒܐ ܣܝܡܘܢ ܩܦܠܘ ܒܚܘܒܐ ܘܡܬܢܝܘܬܐ ܘܩܐ ܐܘܡܢܘܬܐ ܐܫܘܪܝܬܐ ܘܩܐ ܐܘܡܢ̈ܐ، ܐܢܐ ܪܒܐ ܒܛܢܢܝܬܐ ܡܢܗ، ܬܪܝ ܙܡܪ̈ܝܬܐ ܥܒܝܕܐ ܠܗ ܩܐ ܕܝܝ، ܚܕ ܝܠܗ ܒܘܬ ܣܪܓܘܢ ܚܠܝܘ، ܝܠܗ ܙܡܪܬܐ ܕܚܒܝܒ ܡܠܟܐ، ܗܘ ܥܒܝܕܐ ܩܐ ܕܝܝ ܡܢ ܗܘܙܐ ܘܚܒܪ̈ܢܐ، ܘܚܕ ܙܡܪܬܐ ܝܠܗ ܕܝܘܣܦ ܫܟܘܢܐ ܐܠܩܘܫ، ܗܝ ܩܕ ܡܢ ܡܬܐ ܕܐܠܩܘܫ ܒܚܙܝܐ ܩܕ ܗܠ ܕܐܟܝ ܝܠܗ، ܝܥܢܝ ܓܢܒܪܬܐ ܡܚܡܘܝܐ ܐܝܬܘܬܢ ܘܠܐ، ܝܥܢܝ ܦܠܫܐ ܕܪܩܘܒܠ ܟܠ ܕܫܡܢ ܕܥܒܪ ܬܡܐ ܘܡܚܡܘܝܐ ܟܠ ܡܢ ܐܘܡܬܢ ܕܝܠܗ ܒܥܪܩܐ ܘܓܘ ܡܫܚܛܘܬܐ. ܡܘ ܒܥܝܢ ܐܡܪܢ ܩܐ، ܝܥܢܝ، ܐܢܐ ܡܢܕܝܢ̈ܐ ܟܠܗ ܝܠܗ ܚܫܒܢ ܕܐܬܝ ܡܢܕܝܢ̈ܐ ܐܚܪ̈ܢܐ ܒܥܒܕܐ ܗܘܢ، ܚܕ ܙܡܪܬܐ ܝܠܗ ܒܘܬ ܚܕ ܚܘܒܐ ܠܐܘܦܝ، ܥܒܝܕܐ ܠܝ video clip ܒܚܝܠܐ ܕܐܠܗܐ ܥܕܢܐ ܩܘܪܒܐ ܒܬ ܐܬܝܐ ܠܐܝܬܘܬܐ. ܘܐܢܐ ܝܠܗ ܡܢܕܝܢ̈ܐ ܒܚܝܠܐ ܕܐܠܗܐ، ܐܠܗܐ ܝܗܒܠ ܠܢ ܨܚܘܬܐ ܘܣܠܡܬܘܬܐ ܒܬ ܥܒܕܚ ܡܢܕܝܢ̈ܐ ܒܘܫ ܪܒܐ ܨܦܝܝ. ܘܒܘܩܪܐ ܐܚܪܝܐ ܝܠܗ ܡܘܕܝ ܝܠܗ ܪܥܝܢܐ ܕܙܡܪܬܢ ܝܠܝܕܐ ܠܘܢܕܘ ܒܘܬ ܩܘܝܡܐ ܐܫܘܪܝܐ. ܡܓܕ ܒܥܝܢ ܐܡܪܢ ܩܐ ܟܠ ܒܢܘܢ̈ܐ ܕܐܘܡܬܢ ܐܫܘܪܝܬܐ ܩܕ ܐܢܐ، ܝܥܢܝ، ܗܘܡܙܡ ܠܝ ܡܢ ܚܕ ܡܢ ܕܐܢܝ ܝܠ̈ܐ ܒܐܘܪܚܐ ܕFacebook ܘܗܕܟܐ، ܪܒܐ ܚܕܐ ܠܝ ܘܪܒܐ ܦܨܚ ܠܝ ܒܕܐܢܝ ܪ̈ܥܝܢܐ، ܣܒܒ ܝܗܘܐ ܠܐ ܗܘܐ ܐܣܝܪܐ ܒܐܘܦ ܚܕ ܓܒܐ، ܐܘܦ ܚܕ ܢܝܫܐ، ܠܐ ܝܠܗ ܫܪܛ ܐܢܐ ܠܐ ܝܘܢ ܒܐܡܪܐ، ܝܥܢܝ، ܓܪܓ ܠܐ ܐܣܝܪ، ܠܐ. ܐܝܢܐ ܐܢܝ ܠܐ ܗܘܐ ܐܣܝܪܐ ܒܐܘܦ ܚܕ ܓܒܐ، ܐܝܢܐ ܒܓܢܝܗܝ ܐܝܬ ܗܘܐ ܠܗ ܗܘ ܚܘܒܐ ܕܐܘܡܬܢܝܘܬܐ ܩܕ ܐܢܝ ܩܕܡܝ ܠܗ ܓܢܗ ܡܚܕܘܚܐ ܩܕ ܦܠܚܝ ܡܕ ܡܨܝ ܒܚܩܠܐ ܕܐܘܡܬܢܝܘܬܐ ܘܒܕܐܢܝ ܪ̈ܥܝܢܐ ܒܣܝܡ̈ܐ ܕܝܠܗ ܡܩܪܒܝ ܠܗ ܩܐ ܒܢܘܢ̈ܐ ܕܐܘܡܬܐ ܣܒܒ ܒܥܝ، ܝܥܢܝ ܒܥܝ ܐܘܡܬܐ ܡܛܝܐ ܠܚܕ ܕܘܟܬܐ ܘܒܚܝܠܐ ܕܐܠܗܐ ܡܛܝܬܘܢ ܟܠ ܚܕܘܬܐ ܘܐܚܢܢ ܐܝܬ ܠܢ ܐܝܩܪܐ ܒܝܘܟܘܢ ܥܙܝܙ̈ܐ ܓܢܒܪ̈ܐ، ܐܝܬ ܠܝ ܗܝܒܝ ܒܟܠܗ ܐܘܡܬܐ ܐܬܘܪܝܬܐ ܩܕ ܗܘܐ ܠܗ ܣܢܕܬܐ ܙܐ ܠܐܗܐ ܩܘܝܡܐ ܐܫܘܪܝܐ، ܠܐ ܝܠܗ ܒܥܝܢ ܐܡܪܚ ܩܘܝܡܐ ܐܫܘܪܝܐ ܩܐ ܕܐܢܝ ܝܠ̈ܐ ܘܓܘܢܩ̈ܐ. ܘܐܝܕܐ ܓܘ ܐܝܕܐ ܘܒܚܘܒܐ ܘܒܚܘܝܕܐ، ܒܚܝܠܐ ܕܐܠܗܐ ܡܛܚ ܠܚܕܘܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܘܦܘܫܘܢ ܒܫܝܢܐ ܡܢܝ. ܝܠܝܕܐ ܠܘܢܕܘ. ܝܠܗ.